ကျွန်တော်ကတော့ဒီဇလမှာယောက်ခမကခေါ်တော့သမက်ဇနီးကခေါ်တော့လင်းခေမကခေါ်တော့ခဲဦးဒီစားပါတယ်ရှင်ဒီဇလမှာနှဲ့အနေနဲ့ကအမေကခေါ်တော့သမီးညီမလေးကခေါ်တော့မမလင်းကခေါ်တော့ဇနီးဖြစ်နေတည်ယူဆောင်ရပါမယ်ပေါ်ရလူဒီဆက်လမ်းမှာကျမကခေမရှင်သိရလားငါကဘာလောက်ရမှာတုံးကွယ်ဒီဆက်လမ်းမှာငါကရောက်ခမှာဟုတ်လားအာယာဆီအကီလိုဒီလောကခဲမမင်းထုတ်လီတင်နံပေးလေလေဒီလို့အသွေးခေါ်စီကြီးတယောက်ပြေးပါအရေဒီဇလမနောကျွန်တော်ကခဲမနေနေနေဒီကိုတင်နံပေးမယ်ကလာလေရှမ်းမီရှမ်းမီနော်ရှမ်းမီတိရမောလာဟဲဟဲခမရကြည်မောင်ကလည်းတိတ်နောက်တာပဲနောက်တာမဟုတ်ပါဘူးသင်ရရိုးသေးတာပါမောင်ကလည်းမဟုတ်ကဟုတ်ကဟုတ်ပါတယ်သင်ရမိမရိုးသေးအသက်ရှည်တဲ့ကဲဒါဖြင့်ရင်အသက်120ရှိသေးသောခမရလုံးမူလားဒါကဘာလုပ်ထားလဲကွရှစ်ခိုးတာဟင်ဘာလို့ရှစ်ခိုးရတာတို့ယောက်ုမရှစ်ခိုးသွားမကြိုးတဲ့တော်ကဲကဲဒါဖြင့်အသက်120ရှည်စီတော်ခေမကူမုံသာမကုံအောင်တရရှိကွယ်ဗုဒ္ဓဆက်34ချက်ဓမ္မဆက်38ချက်သံဃာဆက်လာရောင်ဝင်းလက်ရှင်ပိဿကယဟန္တာဆက်မြင့်မို့တောင်ဦးမကကျူးလက်မိဘဆက်ဂုံကျေးဇူးကိုထူးသီးလက်ဆရာဆက်ဝရဇိန်လက်နဲ့မြမဆက်မိုးကြိုးလက်နဲ့ကြားဆက်လောင်မီးပြလက်နတ်တို့ဆက်ဘွဲပြူလက်နဲ့ဘလူးဆက်တောင်ဟုန်ပြင်းလက်ဂလုံဆက်အာကရင်းကဝင်းဝင်းတောက်လက်ငကားဆက်သုံးတောင်တင်ချာဖေမောအာနာဆိုးလက်သီဟဆက်စတိ23ပါရွတ်ဆိုကြားကဘေးမြမြင်ရှုမကောင်းမှုကိုမပြုတ်ဝေးရာအောင်စရာသည်မြတ်သည့်ပညာဆရာသည်အောင်နမောဗုဒ္ဓနုဘာဝေနအောင်နမောဓမ္မာနုဘာဝေနအောင်နမောသံဃာနုဘာဝေနအောင်ดูเยดูเยเบี้ยวขัดเต็งอันเดียขัดเต็งย
Yaza Dowa, Mimbe. Soya Dowa, Kodube. Eggy Dowa, Mibe. Uriga Dowa, Yebe. Asashi, the Beji Nesangaba, Bien. Kema Dowa. Kema Sure, Bezoji do Ah. Twaho Hong, Weweji, Twaja. Chowja, Kinja Zigunlo. Tara, Palu, darling, eh? Nita, Pura. Eh, oh, oh, yah, on the caro. Olivia. ทำแม่บ่เลยเด้อ๋อณพันสุยิงตรีนจุดอมมาหมดละมองเอริดอกูโหลเล่ถ่าตะนี่เปียบีสู่ว่าတော့อะแลเจ้าပြောတာမဟုတ်ဘူးမောင်ရဲ့ณพันငါลาပြင်းนี่แลผิดတယ်စန်းดีแลผิดတယ်လीยုံပြည့်แลผิดတယ်แกสู่ပါတယ်အဲ့ဒါမမီးကိုตั้วกระโดดရအောင်เนาะမောင်เนาะမဖြစ်ဘူးသိရင်မဖြစ်ဘူးမဖြစ်ဘူးမနေ့ပိုင်းယုံကမိတ်ဆွေတွေနဲ့ໃຈທီကိုตั้วကြဖို့စီစဉ်ပြီးနေပြီ เออมาวะแลติ้นเนี่ยอลูโกไล่ซ้ํามาจิมามองเห็นเมษွေတွေอ่ะบ่มาอี้จี้ดาหมัดลูกโอ้ๆตั้วออกมามองเห็นเนาะโน้ลูกบ่ผิดพูดถึงเนี่ยมาวะแลติ้นโหฉิดติ้นสุบีดีลောက်คลีดองอลูไม่ไล่หน่ายโน้กูล่ะอลูบ่ฮอดบ่พูดซินเหมองกรีเปลี่ยนมาซุลูบ้าโอ้ติ้นอ่ะแลซีซินบีบีติ้นเมเม้โหดองอจ้องจ้าดาบีบีมองเห็น มองเห็นซีซั่นก็ผิดไล่ไปมองเห็นเนาะอ๋อไม่ผิดเลยเป็นหือมองไม่สวยดิกว่าอนาเสียดิอ๋อพี่รอลุบผอกันเป็ดดิสรอกว่าเบนี่เนี่ยมาผิดหรือไม่ผิดบ่เว้ยอ๋อฮึถ้าผิดมองว่าตีนดิมองเห็นไม่สวยดิโกปูบี้ฉิดแต่พอหุล่ะหึตะช้าสิบ่ตีนเหตะช้าสิบ่เส้นซ่าจิบ่โอ้มองเปาะป่ะมั้ยเด้อมองเปาะๆเนี่ยไม่เปาะเนี่ยน้าไม่ท่องหญิงมูตีล่ะน้าไม่ท่องหญิงมู เคเป้เคยาจีดีกว่าเฮ้ปะมี้ได้ป่ะล่ะโอเคมะมี้ ยอกแค่ล่ะกล้วยโอเคนี่หลูก็มาป่าวล่ะตูไม่สวยดิเนี่ยใจชูยู้ตั้วจ๋าเด้มะมี้เฮ้ยยอกจ้าไม่สวยเด้มาพุ่ยล่ะตะมี้เยอุบ่าเด้มะมี้นี่บ่าวงี้ยอกจ้าก็ลากะฤบาฤบ่งี้ก็อกงอ่ะเยล่ะอ่ะบ่าเด้มะมี้อกงอ่ะเยล่ะโซราตะบ้ามาจั่นอ่ะเยล่าโหลเม้ล่ะเอ้ติยะล่ะตะบ้ามาจั่นเนาะบ่ฮู้ป่าวมะมี้20မျိုးอเสิมမျိုးတော့ตูต้องหมู่อยู่แท้มาบ่บ่าเยเอ ဘာစကားကတော့လဖက်ရေဘိုးတော့ညီကနေ့စဉ်မပေးဘူးလားပေးပါတယ်မမီးညီကငွေကြိမ်မဟုတ်လားဟုတ်ပါတယ်မမီးရဲ့အောက်ဆိုက်တွေဘာတွေကောဘယ်သွားထားတယ်မောင်ကလက်ပင်းလက်ယူအလုပ်ကိုသိယူမုန်းတာမမီးရဲ့ဘာပြောတယ်ဘာပြောတယ်အာအာမရဲ့ညီလင်လားနေမှာအင်းအမ냐မိုးကားရေတောက်တော့သူကဘာကောင်းမို့တော့ဦးညီမသိအောင်ဘယ်မရငယ်ပန်မိုးနေမှာမသိတာအိုးမောင်ကရှုပ်ရှုပ်ပူပူအစားမျိုးတွေကမဟုတ်ပါဘူးမမီး ဒါပြင်းနဲ့ပူမိပါတွေစီကိုညီမသိအောင်ထောက်ပါနေတာနေမှာပေါ့။အိုးတလုံးကတော့သူ့ဖေယူလုံကြီးတထဲကြောတာတော့တမိသိပါတယ်မမီး။ကဲမပြောလား။ပေါ်လာပြီ။ဟမ်။ညီလင်ကသိအောင်တမျိုးညီမသိအောင်တမျိုး။ဘယ်လောက်ပန်မိုးနေမှမသိပဲ။ဒါပဲလားနောက်ထပ်ပါရှိသေးလို့။အဲ့ဒီတုန်းကညီမလေးကိုလည်းတမိကီးမိုနိုတွေးစာဝယ်ပြီးသေးတယ်မဟုတ်လားမမီး။ဟဲ့သေးချင်းဆုံးမရဲ့။အိုးမမီး။ဒါကညီမ พ่อก็ยกขึ้นมาเอ้ยตูไหนมามะล่ะเอ้อดาตะมี้ญาติมาโหเวไปตรงอ่ะญีลิงโกก็อติเป้ยะล่ะมะอ๋ออติเป้บีมะญีมาลีโหเวไปดาบะมิมิญีก็เตปวนลิ้นติจาเนบาล่ะหึกูญิมบะโกโกเวไปดาญาลิงโกต่ายเต้เนยะเด้ดะล่ะแห่อู้มิมิดามาตูก็ตะแท้ถ่เวไปญิเป้งมาหึ
你妈个阿表有爱哩，背五千砸进你啦，你弟弟没啦？对吧，妹妹？你看我也开一百欧噻。哦，妹妹，怎么来偷办来的呀？偷办你那边还没米呀嘞？哎，咱妈妹妹工资大嘛高吼。哎哎，咱嘞你话哦，话嘞妹妹。我过来这个，你要家呢？我有拉个到他嘞容易，不老贵呀嘞。哦，是谁说啦？哦，没好不妹妹，没好不。哎，那毛爷是妈母，那苗妈走路小表他啦，妹妹哎，哎里老年里，对呀，那谁让表他啦？哎，高妈里也乖。哦，咋的？妹妹我八个了，我八拉的嘞，叫啥？好嘞，妹妹都大米尼亚不？印度尼西亚巴丁那天呢？我想杨总是该巴的妹妹。好啦，对妹妹。咱那内包，没把腿过过，把这个肉插住。哦，明天还要多给肉给吧嘞，妹妹。哎，然后半夜的散步，特别的呀，俺家不下米给个。啊，没来来来来来来来，娘来几啦？哎呀，娘路啦，妹妹。哎，路几里？走路得地里蒙里那边找吧嘞。走路跑嘛，散步谁懂得起嘛不？走吧嘞，妹妹。哎，然后。猫咪巴的呀，没来得的。没没不，可罗比比哪的？古罗嘎，巴咪那没呀啥的罗，伊罗古咪啊，巴罗表来得了，没我表表啥？哦，没可罗阿的不罗表来得不？咪咪耶，比罗可罗吉嘛嘞，可罗比没苏拉嘞，表来巴的的。哎，高呢，要干嘛苏拉？吹嘛阿婆嘛，白龙巴嘛，阿勇吉西拉莫古哎，比罗。哦，穿哪一码脚下架的？哎，哎，咱呢？你我表情的容易，表情是。把表情拿来，妹妹。哦哎，你妈我，你都会考察干嘛？嗯，毛戴面面是用了妹妹。妈妈戴面那是也没落不？嗯，你看你要嫁我嫁了啦？哦，嫁多么嫁宝妹妹，大妹妹。哎，你要嫁个舒舒服服老爷。你要叫我你老猪多好老了，你老猪多热情人，那边我端你是也没落户哎。哦，妹妹啊嘞，我表妈个，爸哥嘛多比你是也没落爸母了，表妈吧。哦，你个嘞，他那没得来没落的，你要叫我表，你要叫你老猪多好叫来没？哦，爸比落来妹妹。哦。你个要家呢，就那边要家的要，那那啥啥，没地铁呗个，没嘛他，他来这看没人没的，开嘛吧没嘛的吧，就看看啥呀了。现在要家的一个没别的闹掰。把屁股来妹妹。嘿，他来就看嘛看那家屋的，对了，就没嘛的不吧，他来我咱哪人那边没？不给妹妹。不不着，哎爷伢人见没？对他家的。不给妹妹。哦，比着他来这边呢。他也不如有钱了、okay. 你把爱的来多人过着车里的人们不要往克里过去啊没事了都是对你家的地着他没有家的别的那撇单 OK 这中央一定要的没弄的克里没必来没路的表来好呀啦妹妹你讲来妹妹过着车个这位娘来呀刚刚地铁大哥啊无呀阿妹个嘞对了人舒服会比的妹妹我没走他嘞妹妹地铁了你看苏王路也苏王妈呗啊就那个八路路嘞妹妹你看你没要买路上你大哥嘿没要这个苏别别我哪个我这个家的没要这个这位当也没塞阿妹就那个把也没塞的嘿你看把爷说也没来嘿压的那个没压的车公安没压个飘的飘人高音乐把个里六千没压过债面没把着的地倒没压不那个臭蛋啊没啥不说的牛没事没压不开马不加了龙一牛牛恩一啥牛牛啥不理到你过来我问你压的搞没嘿没压了压没好搞过来你们你那哪里没呀那里的哪里
你们要不要睡牛家了公定学大病你妈离我家了可是到我们要不要了没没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 没你看阿妹家片变伢子哟，我那宝贝变白了呀！你我母呀啦，我我也杀爹，我也杀爹爹啦！大家老阿妹呀，没嘛变呢，要加倍倍多阿妹哩。给，没多哦，不不，哎，你该木用啊，老爹呀，我奶奶嘿，爹啦！他个爸比拉家了咯，你妈厉害，你妈你们留的吗？可以阿姨，没你妈个，他妈你们好了。好的，毛英，好的，哎妈，没一年你呀了，谢龙龙，谢他叫我他妈来没留不？我个不谢来没有没妈没子。哦，毛阿哩，爸妈来没得有？我下西拉古表了，对吧？你怎毛？没个白蛋要不嘞？地大高里就这样呢。好了。哎，宝莉，妹妈个比多阿奶奶照顾我，表白，妹我考了咯，那妹子妹呢？照顾，小贝阿妈宝莉。但我们爹妈你喏，妹独留了你妈。哦，先把表拿来。啊？爹妈妈妈，把你妈哩。妈妈也留几表吧哦。留留么你留，你妈哩呀，亏留你呀妈。我冇把，冇把，我冇把不。啊，爹辈搞么乱办的的，妹都以为说那个。平常照片，比比你那嘛多些嘛。哦，你妈耶，好的好的。他妈开有皮的多，最看不见我。哦妈，开有皮的多，有没有的？开嘛个三四样马新的也啦。他都是吃吧，就管这个旅游吧。哦，旅游是咯，不是开有起码开他了，我们该开无数吧咯。他嘛，好给力，该带人开皮多嘛不？我的。哦妈，开也挺简单，就跑。快了，对嘛。亏盖路子的叫你洗染后不信叫扣路子的亏了洗多没买其实如果自己拆下去妈妈路看没牛三年恨你的了妈的信妈的妈的我喷了嘞叫没都妈叫见下你吧啦爸表的给妈学定义毛衣明年妈呢姑娘个了洗个那个人都够撇的吧给逼得了也亏呢叫你三个了啊姑娘啊傻逼看明呢都嘞才比着的修啥家吧老李开马走音响推乱了么没外家那跟好没啊对呀叫写的嘞那帮我你呢呀多嗯多哩好那可怜你要去吧哦不然一万是老爸哦几家家庭也对开马说让咱家人努力供你三个路边将那娃比不来的这个表对你开马你看嘞黑我说也你不马路上路的家就当不打我当不见不能拿你的拿你的找找猫姨说猫我的哭比我好美के भाले नम्र मिमी लुया को दरु टिनसा लुप्यान मी मौहाली लुबे लुसा वो काउने हो हो हुते हुते लुबे पिन्या सोरा आले यौजा रु टाते अठारत 16 या थेमा पाले के बा मशु तमन ने तिन ब्यो सिया शिलो बा के ब्यो ले हो टचा रो मौ पाउ मौ ये हा दो मौ दी ने ला गा ठुपते ने सुरो तिन ने निमा ले रो ले ก็ซิโอตั้วบีคริวันเสร็จสิแล้วเวจินลูกบาคริหึเฮาล่ะเฮาติลิคริซอราบาเลอ๋อพอคริยองซงลีดิตึกลาดาเวหมองเยอืมเอ้อล่ะลีตีนยอญิมะลียออตาผิวๆลีดิเนซอรอไต่ไล่เมซอบาร่อไต่ไล่เมซอบาร่อเฮาติเฮาติอืมมีนะมีนาริยาไต่แค่บาละเตนบาจิลูแลหมองไต่แลคริไทแลคริหึยัดแลคริ
Aria bau dewa mah, kereta jizu ni roga. Ye le kere kere. Oh. Nampu itu ada mu. Kere beri mah mi bane. Kere kere mian mi ni mula ramu biar dah berubah. Mau ale bati lorong. Ate sura, ate nerere thatha biro win. Ate nareli. Ale le ya umi mian cipta ma mau ye. Mau ni ada ate cipta di le mula. Era mian cium ba mau ye. Eh, cipta cipta cipta. 年轻养病人，亏气养，亏气养病人，生气养，暖气养，生气养，各路气养，这些我们嘛记得，搞那些气，搞那些地方那臭家伙，臭家伙，臭家伙。上他妈的上不去。 Tapi ini aku aku nanti. Saya siapa di kalang utuh itu. Bagi siapa di saudang mianu ini. Tuh ni tujuah lindah di. Mianku tambah tahi de. Suami negaraku beli utah mesin sin sin. Biarin cuma gaji de surat ti ti jau. Kisah di kamali. Suami negaraku beli tahu dah dorot. Wutalah itu ini dia le, lebihku hai talah itu, visi katamu, yusi katamu, leader katamu, awain katamu ni, dekatku macam mana dia le, kau ni pasu tu, ma, biar amli lalai tak ni, lalai tak, ma mian lu ni ya, ni mana liu cira, tiada ina be mau ni, dah garau yau jaga, ma, eh, oh bang, oh, I'm sorry, sorry, sorry. Tengi mahu mahu cipta, mahu yang mesti saya kaji mera. Oh, tu betul ya. Nima usaha sendiri mula itu, wibah mulu. Dah ramai. Nima lihat kau ni jauh tu dia surale, tadi tahu mahpo. Ipoli, ipoli. Tengi mari maga babu, gugur mengli dorong yang mana? Di bungsan tadi tu yang ni doga. Kupari. Mono yau jari ya, mesi gua bersama biar mahpo. Tapi tengu mahu biar jari sih le, no? Bari mian le mawe, biar siari si le biar bo. Mau bo mati ye sesang ye biar le lada lalu. Belu biar nara tuilu le maw. Dendi maba, dendi maba. Bari mian le maw.